መዝሙረ ዳዊት ዘዓርብ ንባብና ዜማ። ብፁዕ ብእሲ ዘይፈርሆ ለእግዚአብሔር ወዘይፈቅድ ትእዛዞ ፈድፋደ። ወይከውን ጽኑዐ ዘርኡ ውስተ ምድር፣ ትውልደ ጻድቃን ይትባረኩ። ክብር ወብዕል ውስተ ቤቱ ወጽድቁኒ ይነብር ለዓለመ ዓለም። ሠረቀ ብርሃን ለራትዓን በውስተ ጽልመት፣ መሓሪ ወመስተሣህል እግዚአብሔር ወጻድቅ አምላክነ። ብእሲ መሓሪ ወመስተሣህል ወኄር ወየቀውም ቃሎ በውስተ ፍትሕ ወኢይትሀወክ ለዓለም። ዝክረ ጻድቅ ለዓለም ይሄሉ ወኢይፈርህ እምነገር እኩይ። ጥቡዕ ልቡ ለተወክሎ በእግዚአብሔር፣ ጽኑዕ ልቡ ኢይትሀወክ ለዓለም እስከ ይርኤ በጸላእቱ። ዘረወ ወሀበ ለነዳይ ወጽድቁኒ ይነብር ለዓለም ወይትሌዐል ቀርኑ በክብር። ይሬኢ ኃጥእ ወይትመዓዕ ወየሐቂ ስነኒሁ ወይትመሰው ወተኀልቅ ፍትወቶሙ ለኃጥኣን። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ሰብሕዎ አግብርቲሁ ለእግዚአብሔር ወሰብሕዎ ለስመ እግዚአብሔር ወይኩን ቡሩከ ስሙ ለእግዚአብሔር እምይእዜ ወእስከ ለዓለም። እምሥራቀ ፀሐይ እስከ ነዓረብ ይትአኰት ስሙ ለእግዚአብሔር፣ ይትአኰት ስሙ ለእግዚአብሔር። ልዑል እግዚአብሔር መልዕልተ ኵሉ አሕዛብ ወውስተ ሰማያት ስብሐቲሁ። መኑ ከመ እግዚአብሔር አምላክነ ዘይነብር ውስተ አርያም ወይሬኢ ዘበታሕቱ በሰማይኒ ወበምድርኒ፣ በሰማይኒ ወበምድርኒ። ዘያነሥኦ እምድር ለነዳይ ወያሌዕሎ እመሬት ለምስኪን ከመ ያንብሮ ምስለ መላእክቲሁ ወምስለ መላእክተ ሕዝቡ። ዘያነብራ ለመካን ውስተ ቤቱ ወያስተፌሥሓ ለእመ ውሉድ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። አመ ይወፅኡ እስራኤል እምግብፅ ወቤተ ያዕቆብ እምሕዝበ ፀር። ወኮነ ይሁዳ መቅደሶ ወእስራኤልኒ ምኵናኖ፣ ወእስራኤልኒ ምኵናኖ። ባሕርኒ ርእየት ወጐየት፣ ባሕርኒ ርእየት ወጐየት። ወዮርዳኖስኒ ገብአ ድኅሬሁ፣ ወዮርዳኖስኒ ገብአ ድኅሬሁ። አድባር አንፈርዐጹ ከመ ሐራጊት ወአውግርኒ ከመ ማሕስአ አባግዕ፣ ወአውግርኒ ከመ ማሕስአ አባግዕ። ምንተ ኮንኪ ባሕር ዘጐየይኪ ወአንተኒ ዮርዳኖስ ዘገባእከ ድኅሬከ። አድባር ዘአንፈርዐጽክሙ ከመ ሐራጊት ወአውግርኒ ከመ ማሕስአ አባግዕ፣ ወአውግርኒ ከመ ማሕስአ አባግዕ። እምቅድመ ገጹ ለእግዚአብሔር አድለቅለቀት ምድር፣ እምቅድመ ገጹ ለአምላከ ያዕቆብ። ዘይሬስያ ለኰኵሕ አንቅዕተ ማያት ወለእኅዛ ኅዘቃተ ማያት። አኮ ለነ እግዚኦ፣ አኮ ለነ፣ ለስመ ዚአከ ነሀብ ስብሐተ በምሕረትከ ወጽድቅከ። ከመ ኢይበሉነ አሕዛብ አይቴ ውእቱ አምላኮሙ። አምላክነሰ ውስተ ሰማይ ላዕለ። በሰማይኒ ወበምድርኒ፣ በሰማይኒ ወበምድርኒ ኵሎ ዘፈቀደ ገብረ እግዚአብሔር። አማልክቲሆሙ ለአሕዛብ ዘወርቅ ወዘብሩር ግብረ እደ እጓለ እመሕያው። አፍ ቦሙ ወኢይነቡ፣ ዐይን ቦሙ ወኢይሬእዩ፣ እዝን ቦሙ ወኢይሰምዑ፣ አንፍ ቦሙ ወኢያጼንዉ፣ እድ ቦሙ ወኢይገሡ፣ እግር ቦሙ ወኢየሐውሩ፣ ወኢይነቡ በጐራዒቶሙ፣ አልቦ መንፈስ ውስተ አፉሆሙ። ከማሆሙ ለይኩኑ ኵሎሙ እለ ገብርዎሙ ወኵሎሙ እለ ይትዌከሉ ቦሙ። ቤተ እስራኤል ተወከሉ በእግዚአብሔር ረዳኢሆሙ ውእቱ ወምእመኖሙ። ቤተ አሮን ተወከሉ በእግዚአብሔር ረዳኢሆሙ ውእቱ ወምእመኖሙ። እለ ትፈርህዎ ለእግዚአብሔር ተወከሉ በእግዚአብሔር ረዳኢሆሙ ውእቱ ወምእመኖሙ። እግዚአብሔር ተዘከረነ ወባርከነ። ባርክ ቤተ እስራኤል ወባርክ ቤተ አሮን። ባርኮሙ ለኵሎሙ እለ ይፈርህዎ ለእግዚአብሔር ለንኡሶሙ ወለዐቢዮሙ። ይወስክ እግዚአብሔር ላዕሌክሙ፣ ላዕሌክሙ ወላዕለ ውሉድክሙ። ቡሩካኑ አንትሙ ለእግዚአብሔር ዘገብረ ሰማየ ወምድረ። ሰማየ ሰማያት ለእግዚአብሔር ምድረሰ ወሀበ ለእጓለ እመሕያው። ዘአኮ ሙታን ይሴብሑከ እግዚኦ ወኢኵሎሙ እለ ይወርዱ ውስተ ሲኦል። ንሕነ ሕያዋን ንባርኮ ለእግዚአብሔር እምይእዜ ወእስከ ለዓለም። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። አፍቀርኩ ሶበ ሰምዐኒ እግዚአብሔር ቃለ ስእለትየ ወአጽምዐ እዝኖ ኀቤየ። ወጸዋዕክዎ በመዋዕልየ፣ ወጸዋዕክዎ በመዋዕልየ። አኀዘኒ ጻዕረ ሞት ወረከበኒ ሕማመ ሲኦል፣ ሕማም ወምንዳቤ ረከበኒ። ጸዋዕኩ ስመ እግዚአብሔር፣ እግዚኦ ባልሓ ለነፍስየ። መሓሪ እግዚአብሔር ወጻድቅ ወአምላክነሂ መስተሣህል፣ ወአምላክነሂ መስተሣህል። የዐቅብ ሕፃናተ እግዚአብሔር። ተመንደብኩሂ ወአድኀነኒ። ግብኢ ነፍስየ፣ ተመንደብኩሂ ወአድኀነኒ። ግብኢ ነፍስየ ውስተ ዕረፍትኪ እስመ እግዚአብሔር ረዳኢኪ። እስመ አድኀና ለነፍስየ እሞት ወለአዕይንትየኒ እምአንብዕ ወለእገርየኒ እምዳኅፅ። ከመ አሥምሮ ለእግዚአብሔር በብሔረ ሕያዋን። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። አመንኩ በዘነበብኩ አንሰ ብዙኀ ሐመምኩ። አንሰ እቤ እምግዕዝየ ኵሉ ሰብእ ሐሳዊ ውእቱ። ምንተኑ አዐስዮ፣ ምንተኑ አዐስዮ ለእግዚአብሔር በእንተ ኵሉ ዘገብረ ሊተ። ጽዋዐ ሕይወት እትሜጦ ስመ እግዚአብሔር እጼውዕ። ክቡር ሞቱ ለጻድቅ በቅድመ እግዚአብሔር። እግዚኦ አነ ገብርከ፣ ገብርከ ወልደ አመትከ ወሰበርከ መዋቅሕትየ። ለከ እሠውዕ መሥዋዕተ ስብሐት ወእሁብ ብፅዓትየ ለእግዚአብሔር በቅድመ ኵሉ ሕዝብ በዐጸደ ቤተ እግዚአብሔር ወበማእከሌኪ ኢየሩሳሌም። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ሰብሕዎ ለእግዚአብሔር ኵልክሙ አሕዛብ ወይሴብሕዎ ኵሎሙ ሕዝብ። እስመ ጸንዐት ምሕረቱ ላዕሌነ ወጽድቁሰ ለእግዚአብሔር፣ ጽድቁሰ ለእግዚአብሔር ይሄሉ ለዓለም። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ግነዩ ለእግዚአብሔር እስመ ኄር እስመ ለዓለም ምሕረቱ። ንግሩ ቤተ እስራኤል ከመ ኄር ከመ ለዓለም ምሕረቱ። ንግሩ ቤተ አሮን ከመ ኄር ከመ ለዓለም ምሕረቱ። ንግሩ ኵልክሙ እለ ትፈርህዎ ለእግዚአብሔር ከመ ኄር ከመ ለዓለም ምሕረቱ። ሶበ ተመንደብኩ ጸዋዕክዎ ለእግዚአብሔር ሰምዓኒ ወአርኀበ ሊተ። እግዚአብሔር ረዳእኒ ኢይፈርህ እጓለ እመሕያው ምንተ ይሬስየኒ። እግዚአብሔር ይረድአኒ ወአነ እሬእዮሙ ለጸላእትየ። ይኄይስ ተአምንዎ በእግዚአብሔር እምተአምንዎ በእጓለ እመሕያው። ይኄይስ ተሰፍዎ በእግዚአብሔር እምተሰፍዎ በመላእክት። ኵሎሙ አሕዛብ ዐገቱኒ ወስመ እግዚአብሔር ሞእክዎሙ። ዐጊተሰ ዐገቱኒ ወስመ እግዚአብሔር ሞእክዎሙ። ዐገቱኒ ከመ ንህም መዓረ ወነዱ ከመ ሣር ውስተ አሥዋክ ወስመ እግዚአብሔር ሞእክዎሙ። ተንተንኩ ለወዲቅ ወእግዚአብሔር አንሥአኒ። ኃይልየኒ ወዝክርየኒ፣ ኃይልየኒ ወዝክርየኒ እግዚአብሔር ወውእቱ ኮነኒ መድኃንየ። ቃለ ትፍሥሕት ውስተ አብያቲሆሙ ለጻድቃን። የማነ እግዚአብሔር ገብረት ኃይለ፣ የማነ እግዚአብሔር አልዐለተኒ። የማነ እግዚአብሔር ገብረት ኃይለ። ኢይመውት ዘእንበለ ዘአሐዩ ወእነግር ግብሮ ለእግዚአብሔር። ገሥጾሰ፣ ይቅርታ፣ ገሥጾሰ ገሠጸኒ እግዚአብሔር ወለሞትሰ ባሕቱ ኢመጠወኒ። አርኅዉ ሊተ አናቅጸ ጽድቅ እባእ ውስቴቶን ወእግነይ ለእግዚአብሔር። ዛ አንቀጽ እንተ እግዚአብሔር ጻድቃን ይበውኡ ውስቴታ። እገኒ ለከ እግዚኦ እስመ ሰማዕከኒ ወኮንከኒ መድኃንየ። እብን ዘመነንዋ ነደቅት ወይእቲ ኮነት ውስተ ርእሰ ማእዘንት። እምኀበ እግዚአብሔር ኮነት ዛቲ ወነካር ይእቲ ለአዕይንቲነ። ዛቲ ዕለት እንተ ገብረ እግዚአብሔር ንትፈሣሕ ወንትሐሠይ ባቲ። ኦ እግዚኦ አድኅንሶ፣ ኦ እግዚኦ አድኅንሶ፣ ኦ እግዚኦ ሠርሕሶ፣ ሠርሕሶ። ቡሩክ ዘይመጽእ በስመ እግዚአብሔር። ባረክናክሙ እምቤተ እግዚአብሔር። እግዚአብሔር እግዚእ አስተርአየ ለነ። ግበሩ በዓለ በትፍሥሕት በኀበ እለ ያስተሐምምዎ እስከ አቅርንቲሁ ለምሥዋዕ። አምላኪየ አንተ እገኒ ለከ፣ አምላኪየ አንተ ዋሌለከ። እገኒ ለከ እግዚኦ እስመ ሰማዕከኒ ወኮንከኒ መድኃንየ። ግነዩ ለእግዚአብሔር እስመ ኄር እስመ ለዓለም ምሕረቱ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። በማስተዛዘል ጊዜ የመጀመሪያ ትርጉሙ አሌፍ ብሂል የሚለው አይባልም። አሌፍ የምትለዋን ለብቻው ይባልና ብፁዓን ለንጹሐን በፍኖቶሙ እየተባለ ነው የሚስተዛዘለው። ለንባብ ግን አሌፍ ብሂል፣ አሌፍ ብሂል አብ ፈጣሬ ኵሉ ዓለም፣ አሌፍ ብፁዓን እለ ንጹሐን በፍኖቶሙ ወእለ የሐውሩ በሕገ እግዚአብሔር። ብፁዓን እለ የኀሡ ስምዖ ወበኵሉ ልቦሙ የኀሥዎ። እለሰ ይገብሩ ዐመፃ ፍኖተ ዚአሁ ይሖሩ። አንተ አዘዝከ ይዕቀቡ ትእዛዘከ ፈድፋደ። ይረትዕሰ፣ ይረትዕሰ ይርታዕ ፍኖትየ ከመ እዕቀብ ኵነኔከ ውእተ ጊዜ። ኢይትኀፈር በርእየ ኵሉ ትእዛዝከ። እገኒ ለከ እግዚኦ በልብ ርቱዕ ሶበ ተመሀርኩ ኵነኔ ጽድቅከ። ወአዐቅብ ኵነኔከ ወኢትግድፈኒ ለዝሉፉ። ቤት ብሂል ባዕል እግዚአብሔር። ቤት በምንት ያረትዕ ወሬዛ ፍኖቶ በዐቂበ ነቢብከ። ወበኵሉ ልብየ ኀሠሥኩከ ኢታርሕቀኒ እምትእዛዝከ። ውስተ ልብየ ኀባእኩ ነቢበከ ከመ ኢአብስ ለከ። ቡሩክ አንተ እግዚኦ ወምህረኒ ኵነኔከ። በከናፍርየ ነገርኩ ኵሎ ኵነኔ አፉከ። በፍኖተ ስምዕከ ተፈሣሕኩ ከመ ዘበኵሉ ብዕል። ወእዛዋዕ በትእዛዝከ ወአሥሥ ፍናዊከ። ወአነብብ ትእዛዛቲከ ወኢይረስዕ ቃለከ። ጋሜል ብሂል ግሩም እግዚአብሔር። ጋሜል ዕስዮ ለገብርከ ከመ እሕየው ወእዕቀብ ነቢበከ። ሥሥቶን ለአዕይንትየ ወእርአይ መድምምከ እምሕግከ። ፈላሲ አነ ውስተ ምድር ኢትብኀእ እምኔየ ትእዛዘከ። አፍቀረት ነፍስየ ወፈተወት ኵነኔከ በኵሉ ጊዜ። ገሠጽኮሙ ለዕቡያን ርጉማን እለ ይትገሐሡ እምትእዛዝከ። አትት እምኔየ ጽእለተ ወኀሳረ እስመ ትእዛዘከ ኀሠሥኩ። እስመ ነበሩ መላእክት በኪያየ ሐመዩ። ወገብርከሰ ይዛዋዕ በኵነኔከ። እስመ ስምዕከ ተመሃርየ ውእቱ ወምክርየኒ ኵነኔ ዚአከ። ዳሌጥ ብሂል ድልው እግዚአብሔር። ዳሌጥ ጠግዐት ነፍስየ በምድር ወአሕይወኒ በከመ ነቢብከ። ነገርኩ ፍናዊከ ወስምዓከኒ ወምህረኒ ኵነኔከ። ፍኖተ ጽድቅከ አለብወኒ ወእዘወ በምክርከ። ነቀፈት ነፍስየ እምሐዘን አጽንዓኒ በነቢብከ። ፍኖተ ዐመፃ አርሕቅ እምኔየ ወበሕግከ ተሣሀለኒ። ፍኖተ ጽድቅከ አብደርኩ ወኵነኔከሰ ኢረሳዕኩ። ተለውኩ ስምዐከ እግዚኦ ኢታስተኀፍረኒ። ፍኖተ ትእዛዝከ ሮጽኩ ሶበ አርሐብክዎ ለልብየ። ሄ ብሂል ድልው እግዚአብሔር። ሄ ምህረኒ እግዚኦ ፍኖተ ጽድቅከ ወእኅሥሣ በኵሉ ጊዜ። አለብወኒ ወእኅሥሥ ሕገከ ወእዕቀቦ በኵሉ ልብየ። ምርሐኒ ፍኖተ ትእዛዝከ እስመ ኪያሃ ፈቀድኩ። ሚጥ ልብየ ውስተ ስምዕከ ወአኮ ውስተ ጥቅልት። ሚጦን ለአዕይንትየ ከመ ኢይርአያ ከንቶ ወአሕይወኒ በፍኖትከ። አቅም ለገብርከ ዘነበብከ ውስተ ነቢብከ። አእትት እምኔየ ጽእለተ ዘተዐዘብኩ እስመ ሠናይ ኵነኔከ። ናሁ ፈተውኩ ትእዛዘከ ወአሕይወኒ በጽድቅከ። ዋው ብሂል ዋሕድ እግዚአብሔር። ዋው ይምጻእ ላዕሌየ ምሕረትከ እግዚኦ፣ እግዚኦ አድኅኖትከ በከመ ነቢብከ። አውሥኦሙ ቃለ ለእለ ይጼእሉኒ እስመ ተወከልኩ በቃልከ። ኢታእትት ቃለ ጽድቅ እምአፉየ ለግሙራ እስመ ተወከልኩ በኵነኔከ። ወአዐቅብ ሕገከ በኵሉ ጊዜ ለዓለም ወለዓለመ ዓለም። ወአሐውር ስፉሐ እስመ ትእዛዘከ ኀሠሥኩ። እነግር ስምዐከ በቅድመ ነገሥት ወኢይትኀፈር። ወአነብብ ትእዛዘከ ዘአፍቀርኩ ጥቀ። ወአነሥእ እደውየ ኀበ ትእዛዝከ ዘአፍቀርኩ ወእዘዋዕ በትእዛዝከ። ዛይ ብሂል ዝኩር እግዚአብሔር። ዛይ ተዘከር ቃለከ ዘአሰፈውኮ ለገብርከ። ወይእቲ አስተፍሥሐተኒ በሕማምየ እስመ ቃልከ አሕየወኒ። ዕቡያን ዐመፁ ፈድፋደ ወእምሕግከሰ ኢተግሕሥኩ። ተዘከርኩ ፍትሐከ ዘእምዓለም ወተፈሣሕኩ እግዚኦ። ሐዘን አኀዘኒ እምኃጥኣን እለ ኀደጉ ሕገከ። መዝሙረ ኮነኒ ኵነኔከ በብሔር በኀበ ፈለስኩ። ተዘከርኩ በሌሊት ስመከ እግዚኦ ወዐቀብኩ ሕገከ። ወይእቲ ኮነተኒ እስመ ኵነኔከ ኀሠሥኩ። ሔት ብሂል ሕያው እግዚአብሔር። ሔት ክፍልየ እግዚአብሔር ወእቤ ይዕቀቡ ሕገከ። ሰአልኩ ገጸከ እግዚኦ በኵሉ ልብየ። ተሣሀለኒ በከመ ነቢብከ። ወሐለይኩ በእንተ ፍናዊከ። ሜጥኩ እግርየ ውስተ ስምዕከ። አጥባዕኩ ወኢናፈቁ ለአኪበ ትእዛዝከ። አሕባለ ኃጥኣን ተጻፈራ ላዕሌየ፣ ሕገከሰ ኢረሳዕኩ። መንፈቀ ሌሊት እትነሣእ ከመ እግነይ ለከ በእንተ ኵነኔ ጽድቅከ። ከማሆሙ አነ ለኵሎሙ እለ ይፈርሁከ ወእለ የዐቅቡ ትእዛዘከ። ሣህልከ እግዚኦ መልአ ምድረ ወምህረኒ ኵነኔከ። ጤት ብሂል ጠቢብ እግዚአብሔር። ጤት ሠናይተ ገበርከ ላዕለ ገብርከ እግዚኦ በከመ ቃልከ። ሠናይተ ምክረ ወጥበበ ምህረኒ እስመ ተአመንኩ በትእዛዝከ። አንሰ ዘእንበለ እሕምም ነሣእኩ ወበእንተዝ አነ ዐቀብኩ ነቢበከ። ኄር አንተ እግዚኦ ወበኂሩትከ ምህረኒ ኵነኔከ። በዝኀ ላዕሌየ ዐመፃሆሙ ለዕቡያን አንሰ በኵሉ ልብየ ኀሠሥኩ ትእዛዘከ። ወረግዐ ከመ ሐሊብ ልቦሙ አንሰ አነብብ በሕግከ። ደልወኒ ዘአሕመምከኒ ከመ አእምር ኵነኔከ። ይኄይሰኒ ሕገ አፉከ እምአእላፍ ወርቅ ወብሩር። ዮድ ብሂል የማነ እግዚአብሔር። ዮድ እደዊከ ገብራኒ ወለሐኳኒ። አለብወኒ ወእትመሀር ትእዛዘከ። እለ ይፈርሁከ ይርአዩኒ ወይትፈሥሑ እስመ ተወከልኩ በነቢብከ። አእመርኩ እግዚኦ ከመ ጽድቅ ኵነኔከ ወበርቱዕ አሕመምከኒ። ይኩነኒ ምሕረትከ ከመ ያስተፈሥሐኒ ወበከመ ነቢብከ ይኩኖ ለገብርከ። ይምጽአኒ ሣህልከ ወእሕየው እስመ ተመሃርየ ውእቱ ሕግከ። ኢተኀፈሩ ዕቡያን እስመ ዐመፃ መከሩ ላዕሌየ ወአንሰ እዘዋዕ በትእዛዝከ። ይግብኡኒ እለ ይፈርሁከ ወእለ የአምሩ ስመከ። ለይኩን ልብየ ንጹሐ በኵነኔከ ከመ ኢይትኀፈር። ካፍ ብሂል ከሃሊ እግዚአብሔር። ካፍ ኀለፈት ነፍስየ ውስተ አድኅኖትከ ወተወከልኩ በቃልከ። ደክማ አዕይንትየ ለመድኃኒትከ እንዘ ይብላ ማእዜ ታስተፈሥሐኒ። እስመ ኮንኩ ከመ ዝቅ ውስተ አሳትያ ወኵነኔከሰ ኢረሳዕኩ። ሚመጠን እማንቱ መዋዕሊሁ ለገብርከ ማእዜ ትፈትሕ ሊተ እምእለ ይሰዱኒ። ነገሩኒ ኃጥኣን ዛውዐ ወአኮሰ ከመ ሕግከ። እግዚኦ ኵሉ ትእዛዝከ ጽድቅ በዓመፃ ሰደዱኒ ርድአኒ። ሕቀ ክመ ዘእምደምሰሱኒ ውስተ ምድር ወአንሰ ኢኀደግኩ ትእዛዘከ። በከመ ምሕረትከ አሕይወኒ ወእዕቀብ ስምዐ አፉከ። ላሜድ ብሂል ልዑል እግዚአብሔር። ላሜድ እግዚኦ ለዓለም ይነብር ቃልከ ውስተ ሰማይ ወለትውልደ ትውልድ ጽድቅከ። ሣረርካ ለምድር ወትነብር ወበትእዛዝከ ይቀውም ዕለት እስመ ኵሎ ቀነይከ። ሶበ አኮ ሕግከ ተመሀርየ ውእቱ ትካት እምተሀጐልኩ በኀሳርየ። ለዓለም ኢይረስዕ ኵነኔከ እስመ ቦቱ አሕየውከኒ። ዘዚአከ አነ አድኅነኒ እስመ ኵነኔከ ኀሠሥኩ። ኪያየ ይጸንሑ ኃጥኣን ይቅትሉኒ እስመ ስምዐከ ለበብኩ። ለኵሉ ግብር ርኢኩ ማኅለቅቶ ወትእዛዝከሰ ርሒቅ ፈድፋደ። ሜም ብሂል ምዑዝ እግዚአብሔር። ሜም ጥቀ አፍቀርኩ ሕገከ እግዚኦ ኵሎ አሚረ ተመሀርየ ውእቱ። ወእምጸላእትየ አጥበበኒ ትእዛዝከ እስመ ለዓለም ሊተ ውእቱ። እምኵሎሙ እለ መሀሩኒ ጠበብኩ እስመ ተመሀርየ ውእቱ ትእዛዝከ። ወማእርጉኒ ጠበብኩ እስመ ትእዛዘከ ኀሠሥኩ። እምኵሉ ፍኖተ ዓመፃ ቀዳይኩ እግርየ ከመ እዕቀብ ነቢበከ። ወኢተግሕሥኩ እምኵነኔከ እስመ አንተ ምህርከኒ። ጥዑም ለጕርዔየ ነቢብከ እመዓር ወሶከር ጥዕመኒ ለአፉየ። ወእምትእዛዝከ ለበብኩ እንተዝ ኵሎ ፍኖተ ዓመፃ ጸላእኩ። ኖን ብሂል ንጉሥ እግዚአብሔር። ኖን ማኅቶት ለእግርየ ሕግከ። በማስተዛዘል ጊዜ ኖን ብሂል ንጉሥ እግዚአብሔር የሚለው አይልም ብያችኋለሁ፣ ሁሉ ላይም ማለት ነው። ባለተራ ኖን ሲል ተቀባዩ ማኅቶት ለእግርየ ሕግከ ተብሎ ይቀበላል ማለት ነው። ይህችን ኖን የምትለዋን ብቻ ነው፣ ስሙን ብቻ ነው የሚለው ማለት ነው ሲጀምር። ኖን ማኅቶት ለእግርየ ሕግከ ብርሃን ለፍኖትየ። መሐልኩ አጥባዕኩ ከመ እዕቀብ ኵነኔ ጽድቅከ ወሐመምኩ ፈድፋደ። እግዚኦ አሕይወኒ በከመ ነቢብከ። ሥመር እግዚኦ ቃለ አፉየ ወምህረኒ ኵነኔከ። ነፍስየ ውስተ እዴከ በኵሉ ጊዜ ወኢረሳዕኩ ሕገከ። ሠርዑ ሊተ ኃጥኣን መሥገርተ ወኢስሕትኩ እምትእዛዝከ። ወወረስኩ ስምዐከ ወኢስሕትኩ እምትእዛዝከ ወወረስኩ ስምዐከ ለዓለም እስመ ሐሤቱ ለልብየ ውእቱ። ሜጥኩ ልብየ ከመ እግበር ትእዛዘከ ለዓለም ዘእንበለ ሒዝ። ሳምኬት ብሂል ሰፋኒ እግዚአብሔር። ሳምኬት ዐማፅያነ ጸላእኩ ሕገከሰ አፍቀርኩ። ረዳእየ ወምስካይየ አንተ ወበቃልከ ተወከልኩ። ተገሐሡ እምኔየ ዐማፅያን ወእኅሥሥ ትእዛዞ ለአምላኪየ። ተወከፈኒ በከመ ነቢብከ ወእሕየው ኢታስተኀፍረኒ እምተስፋየ። ርድአኒ ወአድኅነኒ ወአነብብ ኵነኔከ በኵሉ ጊዜ። አኅሰርኮሙ ለኵሎሙ እለ ይርሕቁ እምትእዛዝከ እስመ ዐመፃ ፍትወቶሙ። ዐላውያን እሙንቱ ኵሎሙ ኃጥኣነ ምድር። በእንተዝ አፍቀርኩ ስምዐከ። አውድቅ ውስተ ሥጋየ ፈሪሆተከ እስመ ፈራህኩ እምኵነኔከ። ኤ ብሂል ዐቢይ እግዚአብሔር። ኤ ገበርከ ፍትሐ ወጽድቀ ኢትመጥወኒ ለእለ ይሣቅዩኒ። ጽንሖ ለገብርከ ውስተ ሠናይ ወኢይትዐገሉኒ ዕቡያን። ደክማ አዕይንትየ ለአድኅኖትከ ወለቃለ ጽድቅከ። ግበር ለገብርከ በከመ ምሕረትከ ወምህረኒ ኵነኔከ። ገብርከ አነ አለብወኒ ወአእምር ስምዐከ። ጊዜ ገቢር ለእግዚአብሔር ወዐለዉ ሕገከ። በእንተዝ አፍቀርኩ ትእዛዘከ። እምወርቅ ወእምጳዝዮን በእንተዝ አርታዕኩ ኀበ ኵሉ ትእዛዝከ። ኵሎ ፍኖተ ዐመፃ ጸላእኩ። ፌ ብሂል ፍቁር እግዚአብሔር። ፌ መንክር ስምከ በእንተዝ ኀሠሠቶ ነፍስየ። ነገረ ቃልከ ያበርህ ወያጠብብ ሕፃናተ አፉየ። ከሠትኩ ነፍስየ አንኀኩ እስመ ትእዛዘከ አፍቀርኩ። ነጽር ላዕሌየ ወተሣሃለኒ በከመ ፍትሖሙ ለእለ ያፈቅሩ ስመከ። ዐርተ ፍኖትየ ወኅውረትየ በከመ ነቢብከ። ወኢይምአኒ ኵሉ ኃጢአት። አድኅነኒ እምትዕግልተ እጓለ እመሕያው ወእዕቀብ ትእዛዘከ። አብርህ ገጸከ ላዕለ ገብርከ ወምህረኒ ኵነኔከ። ሙሓዘ ማይ ወረደ እምአዕይንትየ ወእምአኮሰ እምኢዐቀብኩ ሕገከ። ጻዴ ብሂል ጻድቅ እግዚአብሔር። ጻዴ ጻድቅ አንተ እግዚኦ ወርቱዕ ኵሉ ኵነኔከ ፍናዊከ። ወአዘዝከ ስምዐከ በጽድቅ ወርቱዕ ፈድፋደ መስሕበኒ ቅንአተ ቤትከ። እስመ ረስዑ ትእዛዘከ። ጸላእትየ ርሱን ቃልከ ፈድፋደ። ወገብርከሰ አፍቀሮ። ወሬዛ አነ ወትሑት ሕገከሰ ኢረሳዕኩ። ሕገከሰ ኢረሳዕኩ። ጽድቅከሰ ጽድቅ ዘለዓለም ወቃልከኒ እሙን ውእቱ። ሕማም ወምንዳቤ ረከበኒ ወትእዛዝከሰ ተመሀርየ ውእቱ። ጽድቅ ውእቱ ስምዕከ ለዓለም አለብወኒ ወአሕይወኒ። ቆፍ ብሂል ቅሩብ እግዚአብሔር። ቆፍ ጸራኅኩ በኵሉ ልብየ ስምዐኒ እግዚኦ ወኀሠሥኩ ኵነኔከ። ጸራኅኩ ኀቤከ ስምዐኒ ወአድኅነኒ ወእዕቀብ ስምዐከ። መጻእኩ ማእከለ አድባር ወከላሕኩ እስመ ቃለከ ተሰፈውኩ። በጽሓ አዕይንትየ ለገይስ ከመ አንብብ ቃለከ። ስምዓ እግዚኦ ቃልየ በከመ ሣህልከ ወአሕይወኒ በከመ ፍትሕከ። ቀርቡ እለ ረዱኒ በዓመፃ ወእምሕግከሰ ርሕቁ። ቅሩብ አንተ እግዚኦ ወርቱዕ ኵሉ ፍናዊከ። እምትካት አእመርኩ ስምዐከ ከመ ለዓለም ሣረርኮን። ሬስ ብሂል ርኡስ እግዚአብሔር። ሬስ ርኢ ሕማምየ ወአድኅነኒ እስመ ኢረሳዕኩ ሕገከ። ፍታሕ ፍትሕየ ወባልሐኒ ወበእንተ ቃልከ አሕይወኒ። ርሑቅ ሕይወት እምኃጥኣን ርሑቅ ሕይወት እምኃጥኣን እስመ ኢኀሠሡ ኵነኔከ። ብዙኅ ሣህልከ እግዚኦ ፈድፋደ ወአሕይወኒ በከመ ፍትሕከ። ብዙኃን እለ ሮዱኒ ወአመንደቡኒ ወኢተግሕሥኩ እምስምዕከ። ርኢኩ አብዳነ ወተከዝኩ እስመ ኢዐቀቡ ቃለከ። ርኢ ከመ አፍቀርኩ ትእዛዘከ እግዚኦ አሕይወኒ በሣህልከ። ቀዳሜ ቃልከ ጽድቅ፣ ቀዳሜ ቃልከ ጽድቅ ውእቱ ወለዓለም ኵሉ ኵነኔከ ጽድቅ። ሳን ብሂል ስቡሕ እግዚአብሔር። ሳን መላእክት ሰደዱኒ በከንቱ ወእምቃልከ ደንገፀኒ ልብየ። ወበቃልከ ተፈሣሕኩ ከመ ዘረከበ ምህርካ ብዙኃ። ዓመፃ ጸላእኩ ወአጽወረርኩ ሕገከሰ አፍቀርኩ። 70 ለዕለትየ እሴብሐከ በእንተ ኵነኔ ጽድቅከ። ሰላም ብዙኅ ለእለ ያፈቅሩ ስመከ ወአልቦሙ ዕቅብ። ተሰፈውኩ አድኅኖተከ እግዚኦ ወዐቀብኩ ትእዛዘከ። ዐቀበት ነፍስየ ስምዐከ ወአፍቀረቶ ፈድፋደ። ዐቀብኩ ትእዛዘከ ወስምዐከኒ እስመ ኵሉ ፍናውየ ቅድሜከ እግዚኦ። ታው ብሂል ትጉህ እግዚአብሔር። ታው ለትቅረብ ስእለትየ ኀቤከ እግዚኦ ወበከመ ቃልከ አለብወኒ። ትብጻሕ አስተብቍዖትየ ቅድሜከ እግዚኦ ወበከመ ቃልከ አድኅነኒ። ጐሥዐ ከናፍርየ ስብሐቲከ እስመ መሀርከኒ ኵነኔከ። ነበበ ልሳንየ ቃለከ እስመ ጽድቅ ኵሉ ትእዛዝከ። ይኩነኒ ማኅለቅተ ከመ ያድኅነኒ እስመ ትእዛዘከ አፍቀርኩ። አፍቀርኩ አድኅኖተከ እግዚኦ ወሕግከሰ ተመሀርየ ውእቱ። ትሕየወኒ ነፍስየ ወእሴብሐከ ወይርድአኒ ኵነኔ ዚአከ። ተረሳዕኩ ከመ በግዕ ዘተገድፈ ኅሥሦ ለገብርከ እስመ ትእዛዘከ ኢረሳዕኩ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ኀቤከ እግዚኦ ጸራኅኩ ሶበ ተመንደብኩ ወሰማዕከኒ። እግዚኦ አድኅና ለነፍስየ እምከናፍረ ዓመፃ ወእምልሳን ጽልሑት። ምንተ ይሁቡከ ወምንተ ይዌስኩከ በእንተ ከናፍረ ጕሕሉት። አሕፃሁ ለኃያል ስሑል ከመ አፍሓመ ሐቅል። ሰይ ልየ ዘርእከ ማኅደርየ ወኀደርኩ ውስተ አዕጻዳተ እለ ቄዳር። ብዙኃ ተዐገሠት ነፍስየ ምስለ እለ ይጸልኡ ሰላመ እንዘ ሰላማዊ አነ ሶበ እትናገሮሙ ይጸብኡኒ በከንቱ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። አንሣእኩ አዕይንትየ መንገለ አድባር እምአይቴ ይመጽእ ረድኤትየ። ረድኤትየሰ ኀበ እግዚአብሔር ዘገብረ ሰማየ ወምድረ። ወኢይሁቦን ሁከተ ለእገሪከ ወኢይደቅስ ዘየዐቅበከ። ናሁ ኢይደቅስ ወኢይነውም ዘየዐቅቦ ለእስራኤል። እግዚአብሔር ይዕቀብከ ወእግዚአብሔር ይክድንከ በየማነ እዴሁ። መዓልተ ፀሐይ ኢያውዒከ ወኢወርኅ በሌሊት። እግዚአብሔር ይዕቀብከ እምኵሉ እኩይ ወይትመሐፀና ለነፍስከ። እግዚአብሔር እግዚአብሔር ይዕቀብከ በንግደትከ ወበትኆትከ እምይእዜ ወእስከ ለዓለም። ተፈሣሕኩ እስመ ይቤሉኒ ቤተ እግዚአብሔር ነሐውር ወቆማ እገሪነ ውስተ አዕጻዲኪ ኢየሩሳሌም። ኢየሩሳሌምሰ እንስት ከመ ሀገር እለ ከማሃ ወኅቡረ ምስሌሃ። እስመ ህየ ዐርጉ አሕዛብ ሕዝበ እግዚአብሔር ስምዐ እስራኤል ከመ ይግነዩ ለስምከ እግዚኦ። እስመ ህየ አንበሩ መናብርቲሆሙ ለኰንኖ መናብርተ ቤተ ዳዊት ወተዝያነዉ ዳኅናሃ ለኢየሩሳሌም ወፍሥሓሆሙ ለእለ ያፈቅሩ ስመከ። ዜማ። ተፈሣሕኩ እስመ ይቤሉኒ ሲል ተመሪውም በዛው ተፈሣሕኩ ይላል ማለት ነው። ተፈሣሕኩ እስመ ይቤሉኒ ቤተ እግዚአብሔር ነሐውር ወቆማ እገሪነ ውስተ ኢየሩሳሌም፣ ኢየሩሳሌም ወቆማ እገሪነ ውስተ አዕጻዲኪ ኢየሩሳሌም። ኢየሩሳሌምሰ እንስት ከመ ሀገር እለ ከማሃ ወኅቡረ ምስሌሃ። እስመ ህየ ዐርጉ አሕዛብ ሕዝበ እግዚአብሔር። ደግሞአለሁ። ሕዝበ እግዚአብሔር ስምዐ እስራኤል ከመ ይግነዩ ለስምከ እግዚኦ። እስመ ህየ አንበሩ መናብርቲሆሙ ለኰንኖ መናብርተ ቤተ ዳዊት ወተዝያነዉ ዳኅናሃ ለኢየሩሳሌም ወፍሥሓሆሙ ለእለ ያፈቅሩ ስመከ። ይኩን ሰላም በኃይልከ ወትፍሥሕት ውስተ ማኅፈደ ክበዲከ። ይኩን ሰላም በኃይልከ ወትፍሥሕት ውስተ ማኅፈደ ክበዲከ። በእንተ አኀውየ ወቢጽየ ይትናገሩ ሰላመ በእንቲአኪ ወበእንተ ቤተ እግዚአብሔር አምላኪየ ኀሠሥኩ ሠናይተኪ። ኀቤከ እግዚኦ አንቃዕዶነ። ስብሐት ለአብ የለውም ማለት ነው ማስተዛዘል ጊዜ። ኀቤከ እግዚኦ አንቃዕዶነ አዕይንተነ ዘትነብር ውስተ ሰማይ። ናሁ ከመ አዕይንተ አግብርት ውስተ ዐዳገ አስጢሆሙ፣ ከመ ዓይነ አመት ውስተ ትዕግሥታ፣ ከማሁ አዕይንቲነ ኀበ እግዚአብሔር አምላክነ እስከ አመ ይሣሃለነ። ተሣሃለነ እግዚኦ ተሣሃለነ። እስመ ፈድፋደ ጸገብነ ጽዕለተ ወፈድፋደ ጸግበት ነፍስነ ጽዕለተ ብዑላን ወኀሳረ ዕቡያን። ወፈድፋደ ጸግበት ነፍስነ ጽዕለተ ብዑላን ወኀሳረ ዕቡያን። ሶበ አኮ እግዚአብሔር ምስሌነ፣ ይብል እስራኤል፣ ሶበ አኮ እግዚአብሔር ምስሌነ እንተ ጊዜ ተንሥአ ሰብእ ላዕሌነ። አሕዝብ ሕያዋኒነ እምውኅጡነ በከመ አንሥኡ ቍጥዓ መዓቶሙ ላዕሌነ። አሕዝብ በማየ ማስጠሙነ እምውሒዝ አምሠጠት ነፍስነ፣ አምሠጠት ነፍስነ እማየ ሀከክ። ይትባረክ እግዚአብሔር አምላክነ ዘኢያግብአነ ውስተ መሥገርተ ማዕገቶሙ። ነፍስነሰ አምሠጠት ከመ ዖፍ እመሥገርት ነዓዊት። መሥገርትሰ ተቀጥቀጠት ወንሕነሰ ድኅነ። ድርብ። መሥገርትሰ ተቀጥቀጠት ወንሕነሰ ድኅነ፣ ድኅነ። ረድኤትነሰ መሥገርትሰ፣ ቃለ ቍርጥ የሚያደርገው በስህተት ነው። መሥገርትሰ ተቀጥቀጠት ወንሕነሰ ድኅነ። ረድኤትነሰ በስመ እግዚአብሔር ዘገብረ ሰማየ ወምድረ። እለ ተወከሉ በእግዚአብሔር ከመ ደብረ ጽዮን ወኢይትሀወክ ለዓለም ዘየኀድር ውስተ ኢየሩሳሌም። አድባር የዐውዳ ወእግዚአብሔር ይሜግብ ሕዝቦ እምይእዜ ወእስከ ለዓለም። እስመ ኢየኀድግ እግዚአብሔር በትረ ኃጥኣን ዲበ መክፈልተ ጻድቃን ከመ ኢያንሥኡ እደዊሆሙ ጻድቃን በዓመፃ። አሠኒ እግዚኦ ለኄራን ወለርቱዓነ ልብ። እለሰ፣ አብዛኛው ዳዊት ወእለሰ እንደዚህ ወ ያሉበትና ሰ ያለበት፣ ሰ ራሱ የወን ሙያ ስለሚያሟላ ነው እያለፍን ያለ ነው። እለሰ ይትመየጡ ውስተ ጹግ ይወስዶሙ እግዚአብሔር ምስለ ገበርተ ዓመፃ። ሰላም ላዕለ እስራኤል አመ ሜጠ እግዚአብሔር ፄዋ ጽዮን። ሰላም ላዕለ እስራኤል አመ ሜጠ እግዚአብሔር ፄዋ ጽዮን ወኮነ ፍሡሓነ። አሜሃ መልአ ፍሥሓ አፉነ ወተሐሥየ ልሳንነ። አሜሃ ይቤሉ አሕዛብ አዕበየ ገቢረ ሎሙ እግዚአብሔር ወኮነ ፍሡሓነ። ሚጥ እግዚኦ ፄዋነ ከመ ውሒዝ ውስተ አዜብ። እለ ይዘርኡ በአንብዕ ወበሐሤት የዐርሩ። ሶበሰ የሐውሩ ዐቀሩ እንዘ ይበክዩ ወጾሩ ዘርኦሙ። ወሶበ የአትዉ መጽኡ እንዘ ይትፌሥሑ ወጾሩ ከላስስቲሆሙ። እመ እግዚአብሔር፣ ይቅርታ፣ ወጾሩ ዜማ አለው። ወጾሩ ዘርኦሙ ወሶበ የአትዉ መጽኡ እንዘ ይትፌሥሑ ወጾሩ ዘርኦሙ ወሶበ የአትዉ መጽኡ እንዘ ይትፌሥሑ ወጾሩ ከላስስቲሆሙ። ሁለቱን ዜማዎች ባለተራ ነው ብቻውን የሚለው። ማለትም ወጾሩ ዘርኦሙ ወሶበ የአትዉ መጽኡ እንዘ ይትፌሥሑ ሲል ተቀባይ ወጾሩ ከላስስቲሆሙ ይላል። ከዛ ባለተራ እመ እግዚአብሔር የሐነጸ ቤተ እያለ እየተፈራረቀ ይላሉ ማለት ነው። ከንቶ ይጻምዉ እለ የሐንጹ እመ እግዚአብሔር የዐቀበ ሀገረ ከንቶ ይተግሁ እለ ይሔልዉ። ወከንቱ ገይሶትክሙ። ተንሥኡ እምድኅረ ነበርክሙ እለ ትሴሰዩ እክለ ሕማም ሶበ ይሁቦሙ ንዋመ ለፍቁራኒሁ። ናሁ ጸጋሁ ለእግዚአብሔር ውሉድ ዕሴተ ፍሬሃ ለከርሥ ከመ አሕፃ ውስተ እደ ኃያል። ዕሴተ ፍሬሃ ለከርሥ ከመ አሕፃ ውስተ እደ ኃያል ከማሁ ደቂቆሙ ለንጉፋን። ብፁዕ ብእሲ ዘይፌጽም ፍትወቶ እምኔሆሙ ኢይትኀፈር ሶበ ይትናገሮሙ ለጸላእቱ በአናቅጽ። ብፁዓን ኵሎሙ እለ ይፈርህዎ ለእግዚአብሔር እለ የሐውሩ በፍናዊሁ። ፍሬ ጻማከ ተሴሰይ። ብፁዕ አንተ ወሠናይ ለከ። ብእሲትከ ከመ ወይን ሥሙር ውስተ ጽርሐ ቤትከ ወውሉድከ ከመ ተክለ ዘይት ሐዲስ ዐውደ ማእድከ። ናሁ ከመዝ ይትባረክ ብእሲ ዘይፈርሆ ለእግዚአብሔር። ይባርከ እግዚአብሔር እምጽዮን ወትሬኢ ሠናይታ ለኢየሩሳሌም። ይባርከ እግዚአብሔር እምጽዮን ወትሬኢ ሠናይታ ለኢየሩሳሌም በኵሉ መዋዕለ ሕይወትከ ወትሬኢ ውሉደ ውሉድከ። ሰላም ላዕለ እስራኤል ዘልፈ ይጸብኡኒ እምንእስየ። ይብል እስራኤል ዘልፈ ይጸብኡኒ እምንእስየ ወባሕቱ ኢክህሉኒ። ዲበ ዘባንየ ዘበጡ ኃጥኣን ወአስተርሐቅዋ ለኃጢአቶሙ። እግዚአብሔር ጻድቅ ሰበረ አሕዳፊሆሙ ለኃጥኣን። ይትኀፈሩ ወይግብኡ ድኅሬሆሙ ኵሎሙ እለ ይጸልእዋ፣ እለ ይጸልእዋ ለጽዮን ወይኩኑ ከመ ሣዕረ አንስት። ኵሎሙ እለ ይጸልእዋ ለጽዮን ወይኩኑ ከመ ሣዕረ አንስት ዘይየብስ ዘእንበለ ይምሐውዎ። ወኢይመልእ እዴሁ ለዘይዐጽዶ ወኢሕፅኖ ለዘያስተጋብእ ከላስስቲሁ። ወኢይበሉ እለ የኀልፉ በረከተ እግዚአብሔር ምስሌነ። ባረክናክሙ በስመ እግዚአብሔር። እማዕምቅ ጸዋዕኩከ እግዚኦ፣ እግዚኦ ስምዓኒ ቃልየ። ወይኩን እዝንከ ዘያጸምእ ቃለ ስእለትየ። እመሰ ኃጢአተኑ ትትዐቀብ እግዚኦ፣ እግዚኦ መኑ ይቀውም? እስመ እምኀቤከ ውእቱ ሣህል። በእንተ ስምከ ወበእንተ ስምከ ተሰፈውኩከ እግዚኦ። እስመ እምኀቤከ ውእቱ ሣህል በእንተ ስምከ ተሰፈውኩከ እግዚኦ። ተዐገሠት ነፍስየ በሕግከ፣ ተወከለት ነፍስየ በእግዚአብሔር እምሰዓተ ጽባሕ እስከ ሌሊት እምሰዓተ ጽባሕ። ተወከለ እስራኤል በእግዚአብሔር። እስመ እምኀበ እግዚአብሔር ሣህል ወብዙኅ አድኅኖ በኀቤሁ፣ ወውእቱ ያድኅኖ ለእስራኤል እምኵሉ ኃጢአቱ። እግዚኦ ኢይትዔበየኒ ልብየ፣ ኢይዛዋዕ አዕይንትየ፣ ወኢሖርኩ ምስለ ዐበይት ወኢምስለ እለ ይከብሩ እምኔየ። ዘእንበለ ዘአትሐትኩ ርእስየ ወኢምስለ እለ ይከብሩ እምኔየ ዘእንበለ ዘአትሐትኩ ርእስየ። ወከላእኩ በቃልየ ከመ ዘኀደግዎ ጥበብሙ ከመ ትኅሥያ ለነፍስየ። ተወከለ እስራኤል በእግዚአብሔር እምይእዜ ወእስከ ለዓለም። ስብሐት ለአብ ወወልድ፣ ለአብ ወወልድ ድርብ ነው። ወመንፈስ ቅዱስ ለዓለም።